ମୁଁ ସମସ୍ତଙ୍କୁ ସ୍ୱାଗତ କରୁଛି ଫୋମ୍ ଟ୍ୟୁଟୋରିଆଲ ୟୁଟ୍ୟୁବ ଚ୍ୟାନେଲକୁ। ଆଜିର କ୍ଲାସରେ ଆମେ ଆଲୋଚନା କରିବା +2 ସେକେଣ୍ଡ ଇୟର ବାଧ୍ୟତାମୂଳକ ଓଡ଼ିଆ ଉପରେ ଏବଂ ତାର ୟୁନିଟ୍ 2 ଯେଉଁଥିରେ ରହିଛି ପୁଷ୍ପପୁରରେ ବର୍ଷାବରଣ, ଯାହାକି କୃଷ୍ଣଚନ୍ଦ୍ର ପାଣିଗ୍ରାହୀଙ୍କର ପ୍ରବନ୍ଧ। ସେହି ପ୍ରବନ୍ଧ ଉପରେ ଆମେ ଆଲୋଚନା କରିବା ଏବଂ ସାହିତ୍ୟରେ ଆମେ ଯାହା ଯାହା ବି ପଢ଼ିବା ପିଲାମାନେ, ତୁମର ଯେଉଁ MIL ଓଡ଼ିଆ ରହିଛି ବା ତୁମର ଯେଉଁ ବାଧ୍ୟତାମୂଳକ ଓଡ଼ିଆ ଯେଉଁ ସବୁଠୁ ଡିଫିକଲ୍ଟ ଲାଗେ ତୁମମାନଙ୍କୁ, ସେଇଟା ପ୍ରବନ୍ଧ ସେକ୍ସନ। କାହିଁକି ନା ଏଇଥିରେ ଅନେକ ଗୁଡ଼େ ଏମିତି ୱାର୍ଡ ଗୁଡ଼ିକୁ ଆମେ ଦେଖିବାକୁ ପାଇବା, ଅନେକ ଏମିତି ଶବ୍ଦ ଆମେ ଦେଖିବାକୁ ପାଇବା ଯାହାର ଅର୍ଥ କି ବହୁତ ଜଣ ଜାଣିପାରନ୍ତିନି ଏବଂ ସେହି ଅର୍ଥ ଗୁଡ଼ିକ ବୁଝିଲେ ଆମକୁ ପ୍ରବନ୍ଧ ମଧ୍ୟ ସହଜ ଲାଗିବ। ଯେମିତିକି ଆମେ ଇତିହାସ ପ୍ରବନ୍ଧରେ ଆଲୋଚନା କରିଥିଲେ କେଉଁ ଭଳି ଭାବରେ ଦୁଇଟି ଗୋଷ୍ଠୀର କଥା କୁହାଯାଇଛି, ଗୋଟେ ସ୍ଥୂଳ ଦୃଷ୍ଟି ସମ୍ପନ୍ନ ଏବଂ ଗୋଟେ ସୂକ୍ଷ୍ମ ଦୃଷ୍ଟି ସମ୍ପନ୍ନ। ସେଇଭଳି ଭାବରେ ଆମେ ପୁଷ୍ପପୁରରେ ବର୍ଷାବରଣ ପ୍ରବନ୍ଧକୁ ମଧ୍ୟ ପଢିବା ଏବଂ ତାହାକୁ ବୁଝିବା ଯେ ପ୍ରକୃତରେ ପୁଷ୍ପପୁରରେ ବର୍ଷାବରଣରେ ପ୍ରାବନ୍ଧିକ କଣ କହିଛନ୍ତି। ପ୍ରତ୍ୟେକ ଶବ୍ଦର ଅର୍ଥ ସହିତ ଆମେ ସେଇ ପ୍ରବନ୍ଧକୁ ବୁଝିବାକୁ ଚେଷ୍ଟା କରିବା। ତ ପ୍ରଥମେ ନାଟା ପୁଷ୍ପପୁରରେ ବର୍ଷାବରଣ। ତ ପୁଷ୍ପପୁର ଗୋଟେ ସହରର କଥା ବର୍ଣ୍ଣନା କରାଯାଇଛି ଏବଂ ଆଧୁନିକ ପାଟନା ସହର, ବିହାର ରାଜଧାନୀ ଯେଉଁ ପାଟନା, ଯୋଉଟା କି ମଗଧର ରାଜଧାନୀ ଥିଲା, ସେଇ ଜାଗାରେ ସେତିକି ବେଳେ ପ୍ରାବନ୍ଧିକ କୃଷ୍ଣଚନ୍ଦ୍ର ପାଣିଗ୍ରାହୀ ଅବସ୍ଥାନ କରୁଥିଲେ ଏବଂ ସେଇ ଜାଗାରେ ଅବସ୍ଥାନ କରୁଥିଲେ ଏବଂ ସେଇ ଜାଗାରେ ବର୍ଷା ଆସିଛି ପୁଷ୍ପପୁରରେ। ତ ପୁଷ୍ପପୁରରେ ସେ ବର୍ଷାକୁ ଦେଖିଛନ୍ତି ଏବଂ ବର୍ଷା ଯୋଗୁଁ ସେହି ଅଞ୍ଚଳବାସୀଙ୍କ କେମିତି ଖୁସି ହେଇଛନ୍ତି, କେମିତି ଉପକୃତ ହେଇଛନ୍ତି, ସେ ଜିନିଷ ଗୁଡ଼ାକ ସେ ଦେଖିଛନ୍ତି ଏବଂ ସେହି ବର୍ଷାକୁ ସେ କେମିତି ଉତ୍କଳକୁ ପଠେଇଛନ୍ତି, ସେ ଜିନିଷ ଆମେ ଏ ଜାଗାରେ ଆଲୋଚନା କରିବା। ଏବଂ ତା ପୂର୍ବରୁ ପ୍ରଥମେ ଆମେ କୃଷ୍ଣଚନ୍ଦ୍ର ପାଣିଗ୍ରାହୀଙ୍କ ଉପରେ ଟିକେ ଆମେ ଆଲୋଚନା କରିଦେବା। କୃଷ୍ଣଚନ୍ଦ୍ର ପାଣିଗ୍ରାହୀ, ପ୍ରଫେସର କୃଷ୍ଣଚନ୍ଦ୍ର ପାଣିଗ୍ରାହୀ ଜଣେ ଖ୍ୟାତନାମା ଐତିହାସିକ ଓ ସାହିତ୍ୟିକ। ପ୍ରାବନ୍ଧିକ ଭାବରେ ଓଡ଼ିଆ ସାହିତ୍ୟରେ ତାଙ୍କର ସ୍ୱତନ୍ତ୍ର ପରିଚୟ ରହିଛି। ଇତିହାସ ଓ ପ୍ରତ୍ନତତ୍ତ୍ୱ କୁ ଭିତ୍ତି କରିକି ପ୍ରବନ୍ଧ ରଚନା କରିବାରେ ତାଙ୍କର ମୌଳିକତା, ସ୍ୱମୌଳିକତାରେ ବା ନିଜସ୍ୱ ମୌଳିକତା ଆମେ ଦେଖିବାକୁ ପାଇବା ତାଙ୍କର ପ୍ରବନ୍ଧ ଗୁଡ଼ିକରେ। ପ୍ରଫେସର ପାଣିଗ୍ରାହୀଙ୍କର ସାରସ୍ୱତ ସୃଷ୍ଟି ଗୁଡ଼ିକ ତଥ୍ୟଯୁକ୍ତ ଏବଂ ବିଶ୍ଳେଷଣାତ୍ମକ। ସେଥିରେ ଆମେ ଅନେକ ଗୁଡ଼ିଏ ତଥ୍ୟ ଦେଖିବାକୁ ପାଇବା ଏବଂ ବିଶ୍ଳେଷଣାତ୍ମକ ବା ବିଶ୍ଳେଷଣ କରାଯାଇଛି ବି ତଥ୍ୟ ଗୁଡ଼ିକର ପୁଙ୍ଖାନୁପୁଙ୍ଖ ଭାବରେ। ବାସ୍ତବତା ଓ କଳ୍ପନାର ସମନ୍ୱୟ, କାହିଁକିନା ସାହିତ୍ୟ ମାନେ ପିଲାମାନେ କଣ, ମଣିଷ ମନର ଆବେଗ, ଭାବନା ଏବଂ କଳ୍ପନାର କଳାତ୍ମକ ପରିପ୍ରକାଶ ହେଉଛି ସାହିତ୍ୟ। ତ ତାଙ୍କ ପ୍ରବନ୍ଧ ଗୁଡ଼ିକରେ ମଧ୍ୟ ବାସ୍ତବତା ବା ରିଏଲିଟି ଆଉ ତା ସହିତ କଳ୍ପନାର ସମନ୍ୱୟ ଆମେ ଦେଖିବାକୁ ପାଇବା, ଯାହାକି କୃଷ୍ଣଚନ୍ଦ୍ର ପାଣିଗ୍ରାହୀଙ୍କ ପ୍ରବନ୍ଧକୁ ଅଧିକ ସୁଖପାଟ୍ୟ କରିଛି ଏବଂ ପାଠକ ମହଲରେ ତାକୁ ଜନାଦୃତ କରିପାରିଛି। ତାଙ୍କ ରଚିତ ଓଡ଼ିଶାର ସଂସ୍କୃତି ଓ ଇତିହାସରେ ଯାଜପୁର, ସାରଳା ସାହିତ୍ୟରେ ଐତିହାସିକ ଚିତ୍ର, ଭାରତୀୟ ପ୍ରତ୍ନତତ୍ତ୍ୱ, ଇତିହାସ ଓ କିମ୍ବଦନ୍ତୀ, ପ୍ରବନ୍ଧ ମାନସ ତାଙ୍କର ଗୋଟେ ବହୁତ ପ୍ରସିଦ୍ଧ ପ୍ରବନ୍ଧ ସଂକଳନ ଓ ତାଙ୍କର ଗବେଷଣାଧର୍ମୀ ନିବନ୍ଧ ଆର୍କୋଲୋଜିକାଲ ରିମେନ୍ସ ଆଟ୍ ଭୁବନେଶ୍ୱର ଏବଂ ଆତ୍ମଜୀବନୀ ମୋ ସମୟରେ ଓଡ଼ିଶା ତାଙ୍କର ଉଚ୍ଚ କୋଟିର ସାରସ୍ୱତ ସୃଷ୍ଟି। ମୋ ସମୟରେ ଓଡ଼ିଶା ପାଇଁ ସେ ଓଡ଼ିଶା ସାହିତ୍ୟ ଏକାଡେମୀ ପୁରସ୍କାର ମଧ୍ୟ ପାଇଥିଲେ। ଐତିହାସିକ କୃଷ୍ଣଚନ୍ଦ୍ର ପାଣିଗ୍ରାହୀ ମୟୂରଭଞ୍ଜ ଜିଲ୍ଲାର ଖିଚିଂଠାରେ ଜନ୍ମଗ୍ରହଣ କରିଥିଲେ। ପ୍ରଫେସର ପାଣିଗ୍ରାହୀ ଭାରତ ସରକାରଙ୍କ ଦ୍ୱାରା ପଦ୍ମଶ୍ରୀ ଉପାଧି ମଧ୍ୟ ପାଇଥିଲେ ଏବଂ ସେ ମୋ ସମୟରେ ଓଡ଼ିଶା ପାଇଁ କେନ୍ଦ୍ର ସାହିତ୍ୟ ଏକାଡେମୀ ଓଡ଼ିଶା ସାହିତ୍ୟ ଏକାଡେମୀ ପୁରସ୍କାର ପାଇଥିଲେ, ଯେଉଁଟାକି ମୁଁ ତୁମକୁ ଆଗରୁ କହିଲି। ଏବଂ ତାଙ୍କର ଆମେ ଯେଉଁ ଆଲୋଚନା କରିବା ପୁଷ୍ପପୁରରେ ଯେଉଁ ବର୍ଷାବରଣ, ଏଇଟା ତାଙ୍କର ପ୍ରବନ୍ଧ ମାନସ ଯେଉଁ ସଂକଳନ ଉପରେ ଆମେ ଆଲୋଚନା କରୁଛେ, ପ୍ରବନ୍ଧ ମାନସ ସଂକଳନର ଗୋଟେ ପ୍ରବନ୍ଧ ହେଉଛି ପୁଷ୍ପପୁରରେ ବର୍ଷାବରଣ। ଏବଂ ଏହି ପୁଷ୍ପପୁରରେ ବର୍ଷାବରଣ ସମୟରେ ସେ ଥିଲେ ପାଟଣା ସହରରେ ଏବଂ ସେ ପାଟଣା ସହରକୁ ପୁଷ୍ପପୁର ବୋଲି କୁହାଯାଇଛି ଏବଂ ସେଇଠାରୁ ଆରମ୍ଭ ହେଇଛି ପ୍ରାବନ୍ଧିକଙ୍କର ଏହି ପ୍ରବନ୍ଧ। ଚାଲ ଦେଖିବା ଯେ ପୁଷ୍ପପୁରରେ ବର୍ଷାବରଣରେ କଣ ବର୍ଣ୍ଣନା କରାଯାଇଛି। ପ୍ରାବନ୍ଧିକ କହୁଛନ୍ତି, ସ୍ୱାଗତ ବାରିବାହ ସ୍ୱାଗତ, ତୋର ସ୍ନିଗ୍ଧ କଜ୍ଜଳ କାନ୍ତି ଆଜି ପୁଷ୍ପପୁରରେ ନେତ୍ରଶୋଭ ସୃଷ୍ଟି କରିଛି ରେ। ସ୍ୱାଗତ ବାରିବାହ, ବାରିବାହ ମାନେ ମେଘର କଥା କୁହାଯାଇଛି। ସ୍ୱାଗତ ବାରିବାହ, ପୁଷ୍ପପୁରକୁ ସେ ସ୍ୱାଗତ କରିଛନ୍ତି। କାହାକୁ? ବାରିବାହକୁ। ସ୍ୱାଗତ ବାରିବାହ ସ୍ୱାଗତ, ତୋର ସ୍ନିଗ୍ଧ କଜ୍ଜଳ କାନ୍ତି, ତୋର ସ୍ନେହଯୁକ୍ତ ରମଣୀୟ ଜ୍ୟୋତି ବା ଆଲୋକ ଆଜି ପୁଷ୍ପପୁରରେ ନେତ୍ରୋତ୍ସବ ସୃଷ୍ଟି କରିଛି। ନେତ୍ରୋତ୍ସବ ମାନେ ଯାହାକି ଚକ୍ଷୁର ଆନନ୍ଦଦାୟକ ବସ୍ତୁ, ଯାହାକି ଆମକୁ ଖୁସି ଲାଗେ। ତ ଏ ଜାଗାରେ ପ୍ରାବନ୍ଧିକ କହୁଛନ୍ତି ବାରିବାହ ସ୍ୱାଗତ, ତୋର ସ୍ନିଗ୍ଧ, ତୋର ରମଣୀୟ, ସ୍ନିଗ୍ଧ ମାନେ ରମଣୀୟ, ତୋର ରମଣୀୟ ଆଲୋକର ଜ୍ୟୋତି ଯେଉଁ ସେଇଟା ଆଜି ପୁଷ୍ପପୁର ନେତ୍ରୋତ୍ସବ, ସମସ୍ତଙ୍କର ଆଖି ଆଜି ଖୁସି ହେଇଯାଉଛି। ପ୍ରାସାଦ ବାତାୟନ ପଥରେ ତୋର ଆଗମନୀର ସତ ଶୁଭ ଶଙ୍ଖ ଆଜି ବାଜି ଉଠୁଛି। ଯେ ପ୍ରାସାଦ
आम जो कहते घर घर बोलिकी है घर बा बातायन मान जमी कहे झरका बोलिकी घर झरका पथरे तोर आगमनी तू जो आसुचु पुष्पपुर को तोर आगमनी सत शुभ शंख आज बाजी उठुची तोते स्वागत ए पुष्पपुर को दूरबंधु बहु दिन पर तोर शुभागमन आज मंगलकर और मधुमय हो उठी जे से जगार बारीबाह को बारिद को से कौन कहते दूरबंधु रूप संबोधन कर दूरबंधु बहु दिन पर तोर शुभागमन ये पुष्पपुर को तोर आज आगमन होती तोर यही शुभागमन आज मंगलकर एवं मधुमय हो उठी तोर स्पर्शरे पुष्पपुर अचिरे सजीव और श्यामल हो उठिबो तोर स्पर्शरे बहु दिन पर तोर शुभागमन आज सतरे ये पुष्पपुर शुभागमन फल पुष्पपुर आज मंगलमय हो उठी तोर स्पर्शरे हे बारिद हे बारीबाह तोर स्पर्शरे यही पुष्पपुर अचिरे सजीव सजीव माने जीवन फेरी पाइब से जो जिन गुड़ाक सुखिला हो जाता से जिन गुड़ाक जल पड़े से जिन कमी जीवन फेरी पाइब तो सजीव एवं शस्य श्यामल जमी कही था जे श्यामल हो उठिब बारिद मु शुणी जे इतिहासर क्यों अनाम जुगरे विताड़ित विरही पक्षीटीए पुष्प अर्घ्य तोते पूजा करी अलकापुरी रे थिबा प्रिया पाशकु तो हस्तरे उदंत पठेइथिला रे बारीबाह ए जगह बारीबाह बारिद घन ए सबू हेउची मेघर प्रतिशब्द तो बारिद मु शुणी इतिहासर क्यों अनाम जुगरे विताड़ित विरही पक्षीटीए पुष्प अर्घ्य और अर्घ्य तो पूजा करिकी अलकापुरी रे थिबा ता प्रिया पाशकु तो हाथ रे उदंत बा तो हाथ रे से चिठी पठेइदिला मु शुणी जे तो हाथ रे कोन जे से खबर बा वार्ता पठेइदिला किए जे गुटे विरही पक्षीटीए किंतु घन माने जगह भी बारिद किंतु मेघ बा घन व्यक्तिटार कोन गोष्ठी बड़ नुहे एही भ्राम्यमान उदासीन धरणी व्यक्ति विशेषर लाभ क्षति विचलित हुए ना रे मु शुणी बारिद जे दिने कहूँ अनाम जुगरे गोटे पक्षीटीए तो पूजा करके पुष्प अर्घ्य अलकापुरी थे प्रिया पाखकू तो हस्तरे उदंत पठेइदिला तो हाथ में वार्ता पठेइदिला किंतु घन तो जानिचु जे व्यक्तिटार कोन गोष्ठी बड़ नुहे एही भ्राम्यमान उदासीन धरणी व्यक्ति विशेषर लाभ क्षति विचलित हुए ना रे ए जो धरणी रही ए जो पृथ्वी रही से व्यक्ति विशेषर लाभ क्षति केबे हेले मध्य विचलित हुए नहीं मात्र जो वायु जो फलिल जो वायु वायु माने वायु पिला माने फलिल माने पानी हैला आलोक माने आलोक जानिछ एवं उत्ताप माने उत्ताप जो जिनिस दरकार तो रे घन तू जानिचु जे कोनोसी व्यक्ति विशेषर लाभ क्षति ए पृथ्वी ए धरणी केबे विचलित हुएनी मात्र जो वायु फलिल आलोक और उत्ताप पाई से जीव मानकर बासभूमि रही से गोटे उणा हेले कौन से बासभूमि हो रही यही धरणे व्यक्ति विशेषर लाभ क्षति विचलित हुएनी किंतु जो से लोक मानकर बासभूमि होकर रही जो से जीव मानकर बासभूमि रही जो वायु फलिल आलोक उत्ताप से भितर जदि गोटे जिनिस भी उणा हेब ताले से कौन बासभूमि हो रहिब जलाभावर उत्कल जलाभावर उत्कल हाहाकार पड़ी हे बारिद जो जिनिस दरकार गोटे जीव जगत तिष्ठा जदि से भितर किसी गोटे जदि उणा होकर रहे ताले से कौन सतरे जीव जगत बासभूमि हो रहिब जे से समय ए जगार पुष्पपुर अछंती कृष्णचंद्र पाणिग्राही पुष्पपुर को वर्षा आसी एवं से समय से वर्षा को मने पकई दौरान जे उत्कलर कथा जे उत्कल रे से वर्षार अभाव केमिति हाहाकार पड़ी जन माने माने लोक माने केमिति त्राही त्राही डाक दौरान से वर्षार अभाव से जिनिस को किए जे वर्षा बा मेघ को स्मरण करे दौरान प्राबंधिक कृष्णचंद्र पाणिग्राही से कहउचंती जलाभाव उत्कल आज हाहाकार पड़ी एनु दिन अश्रु अर्घ्य मानस कमल अर्पण करी तोते मु कातर रे कहूची पुष्पपुर रे स्वकर्म सारी उत्कल पथरे गति करिबु एनु दिन मु अभावग्रस्त दिन माने कौन जो अभावग्रस्त कहउचंती जे अभावग्रस्त बा अर्थहीन बा गरीब बोली निजो कहउचंती मु दिन अश्रु अर्घ्य अश्रु रूपक अर्घ्य तोते से जो प्रिया पाख जो चिठी पठेइला से पुष्प अर्घ्य पूजा करके चिठी पठेइला कि तोते मु अश्रु अर्घ्य अश्रु माने कांदणा बा आखिर लुह अर्घ्य मानस
कमल अर्पण करिकी बा मन चित्त रूपक पद्म मानव माने मन बा चित्त कमल माने पद्म मानव बा मन चित्त रूपक पद्म अर्पण करी तते मु कातरे कहूची तते मु व्याकुल वेदना कहूची तते मु आकुलित मन कहूची तते मु व्यथित चित्तरे कहूची रे घन पुष्पपुर तू तोर कर्म सारिकी पुष्पपुर जहाँ वर्षा हवा कथा हेकी पुष्पपुर तू निजर कर्म सारिकी तू उत्कल पथरे गति करिबु आज तोरी अभाव अनुभव करुचे उत्कल तते उत्कल जीवाकू पड़िबो तू पुष्पपुर को आसीचु तते पुष्पपुर स्वागत तू तोर निजर स्वकर्म को सारिकी उत्कल पथरे गति करिबु बोली के जगह रे कहउचंती प्राबंधिक तापरे कहउचंती आज जदी मु धूम आज जदी मु धूम माने कोन पिला माने धुआं कुहुड़ी बा बाष्प आज जदी मु धूम ज्योति बा फलिल फलिल माने तुमको मु आगरो ही कहि फारिची फलिल माने कोन फलिल माने जल तो आज जदी मु धूम ज्योति बा फलिल होई कि तो सहित मिसी पारंती रे घन आज जदी मु धुआं है कि ज्योति है कि आलोक रूपक ज्योति कि पानी है कि तो सहित मिसी पारंती तेबे बातायन पथरे उड़ी जाए कि तो माने बातायन माने ए झरका बा खिड़की पथरे बाहरी जाए कि उड़ी जाए कि अग्रगति रे मोर जन्मभूमि को तोते चिन्हाई दियंती रे घन मु जदि तो सहित मिसी पारंती ताहले जाई कि आगुआ मु मो जन्मभूमि को तोते चिन्हाई दियंती तथापि पथ प्रदर्शक बिना भारतर सारभूत उत्कल भूमि को चिन्हा पई तोर भ्रम हेबनी तथापि भी तोते केही रास्ता न देखैले भी पथ प्रदर्शक बना मैंने तोते केही रास्ता न देखैले भी भारतर सारभूता ए जो उत्कल भूमि ताको चिन्हिया पई तोर भ्रम हेबो नाही तू देखिबु जे एक दिगरे पुग पुन्नाग पुग माने पिला माने गुआ आ पुन्नाग माने वृक्षर कथा कह जाय जगह रे जेमिति केसर कोम्बोज नागपुष्प बोली कहि परिबा आ पुग माने गुआ तो गुआ किंबा केसर वृक्ष किंबा ताल तमाल माने जगह रे ताल तमाल माने फेटा वृक्ष विशेष हला सब वृक्ष विशेष तू देखिबु एक दिगरे पुग पुन्नाग ताग सॉरी ताल तमाल तांबूल आओ नारिकेल तांबूल माने पान और बिड़ी गछ पिला माने पान और बिड़िया गछ को तांबूल बोली कहा जाय नारिकेल नड़िया ये सबु गछ गुड़िकर ना कहाई तो माने पुग पुन्नाग ताल तमाल नांबूल और नारिकेल वन रे विशोभित मोहदधिर बेलारी जे से सबुरे शोभित तोते चिन्हवा माने से प्रथम कौन कहले जे तू पुष्पपुर तोर कर्म फल तू कौन ठीक जीव उत्कल को जीव तापर कहते कि तू उत्कल को चिन्हबू केमिति उत्कल को चिन्हवा कि तोर भ्रम हेबनी जे पुग पुन्नाग ताल तमाल तांबूल नारिकेल वन रे विशोभित मोह दधिबा महासागर बेलारे से बलहित होइछि सबुआडे से घेरे हेकी रहिछि आ अन्य दिगरे तुंग शिखरी समाकुल निबिड़ वनराज्य अफरंती श्याम सभारे अपरूप होइछि जे अन्य पटरे कौन जे अच्युत पर्वत रो समाहार रे माने अन्य गोटे पटे सब वृक्ष माने घेरी रहिछि मोहदधिर बेलारे एवं अन्य दिगर तुंग शिखरी माने कौन पिला माने अच्युत पर्वत गुड़िक व्याकुल एवं अथय वनराजीर माने सबुआडे गोटे पटे सब वृक्ष गुड़िक घेरी रहिछि एवं अन्य पटे सब अच्युत पर्वत गुड़िक घेरिकी सेटा उत्कल को रूपायित करुछि तू से जिनिस को देखि चिन्हि पारिबु जे एटा होछि उत्कल बोलिकी सेही मोर जन्मभूमि कोटि वीर प्रसविनी कोटि कीर्ति किरीटिनी जे सेटा सबुआडे जो पुग पुन्नाग तमाल तांबूल नारिकेल वन विशोभित अन्य दिगरे जो तुंग शिखरी समाकुल निबिड़ वनराजी जो रही सेटा होछि मोर जन्मभूमि सेटा होछि मोर जन्मभूमि उत्कल कोटि वीर प्रवसिनी जे कोटि वीरंकर जन्मभूमि सेटा कोटि कीर्ति किरीटिनी जे केते से मुकुट धारण करिछि तटिनी तटमालिनी माने नदी मानकर मालिनी बा कोटि वीर प्रवसिनी माने पिला माने वीर मानकर माने आमे कहि परिबा जे उत्पत्ति दात्री कोटि कीर्ति किरीटिनी माने केते से मुकुट धारण करिछि केते कीर्ति रहिछि से उत्कलर केते कीर्ति रूपक मुकुट से धारण करिछि तटिनी तटमालिनी नदी मानकर समाहार प्रच्छन्न रत्नधारिणी से रत्न को मध्य धरिकी रही सुजला सुफला श्यामला से मोर जन्मभूमि सुजला माने सुंदर सुफला से माने फल अर्जन कथा कही श्यामला से मोर जन्मभूमि उत्कल अथच आज पतिता लांछिता एवं खंडिता से मोर जन्मभूमि उत्कल थिला दिने किंतु आज फेटा पतिता आज फेटा ओधगामी
আজি লাঞ্ছিতা সে আজি লাঞ্ছনার শিকার এবং সে আজি খণ্ডিতা মানে সে আজি ছিন্ন বিচ্ছন্ন সেই মোর জন্মভূমি যে কি পুগ পূর্ণাঙ্গ তাম্বুল তমাଳ বৃক্ষ যাক ঘেরি রয়েছে অন্যপটে তুঙ্গ শিখরী বনরা আজি ঘেরি রয়েছে সেই মোর জন্মভূমি কিন্তু আজি সেই মোর জন্মভূমি আজি পতিতা লাঞ্ছিতা ও খণ্ডিতা জଳଦ এপরি জন্মভূমিକୁ ଚିହ୍ନିବା ପାଇଁ ତୋର ଭ୍ରମ ହେବ ନାହିଁ ରେ ଜଳଦ ଏହିପରି ଜନ୍ମଭୂମିକୁ ଚିହ୍ନିବାକୁ ତୋର ଭ୍ରମ ହେବ ନାହିଁ ବୋଲିକି ସେ କହିଛନ୍ତି ଯେ ସେ କହିଛନ୍ତି ଯେଉଁ ଜନ୍ମଭୂମିର କଥା ସେ ବୁଝଉଛନ୍ତି ତାଙ୍କର ଜନ୍ମଭୂମି ଦେଖିବାକୁ କେମିତି ସେଇଭଳି ସେଇ ଜନ୍ମଭୂମିକୁ ଚିହ୍ନିବାକୁ ଆଦୌ ବି ଭ୍ରମ ହେବ ନାହିଁ ବିଜୁଳି ବିମଣ୍ଡିତ ଓ ବଳକା ବିଶୋଭିତ ହୋଇ ଗନ୍ଧବହ ହିଲ୍ଲୋଳରେ ଭାସି ଭାସି ପୀତ ବସନ ବନମାଳୀ ପରି ଉତ୍କଳ ଆକାଶରେ ଆବିର୍ଭୂତ ହୋଇଯିବୁ ଯେ ଏ ଜାଗାରେ ସେ କହିଛନ୍ତି ଯେ ବିଜୁଳି ବିମଣ୍ଡିତ ମାନେ ଯେମିତି ଚକମକ ଚକମକ করে ବିଜୁଳି ନାହିଁ ବିଜୁଳିକୁ ଧାରଣ କରି ବିଜୁଳି ବିମଣ୍ଡିତ ଏବଂ ବଳକା ବିଶୋଭିତା ହେଇକି ଗନ୍ଧବହ ମାନେ ବାସ୍ନାର କଥା ଜାଗାରେ କୁହାଯାଇଛି ତ ଗନ୍ଧବହ ହିଲ୍ଲୋଳରେ ଭାସି ଭାସି ଯାଇକି ହିଲ୍ଲୋଳ ମାନେ କଣ ପିଲାମାନେ ଯେ ତରଙ୍ଗର ଢେଉ ଭଳିଆ ସେଇ ବିଜୁଳି ରୂପ ଦେଇକି ବଳକା ବିଶୋଭିତ ହେଇକି ଭାସି ଭାସି ଯାଇକି ପୀତବାସନ ବନମାଳୀ ପରି ଉତ୍କଳର ଆକାଶରେ ଆବିର୍ଭୂତ ହେଇଯିବୁ ଯେ ପୀତବାସନ ବନମାଳୀ ମାନେ ଏ ଜାଗାରେ ପୀତବାସନ ମାନେ ହଳଦିଆ ଲୁଗା ପିନ୍ଧିଥିବା ଶ୍ରୀକୃଷ୍ଣଙ୍କ କଥା କୁହାଯାଇଛି ତ ଶ୍ରୀକୃଷ୍ଣ ଯେମିତି କି ମାନେ ଆକାଶରେ ଆବିର୍ଭୂତ ହୁଅନ୍ତି ତୁ ସେଇଭଳି ଭାବରେ ବିଜୁଳି ବିମଣ୍ଡିତ ଏବଂ ବଳକା ବିଶୋଭିତ ହୋଇ ଗନ୍ଧବ ହିଲ୍ଲୋଳରେ ଭାସି ଭାସି ଯାଇକି ଉତ୍କଳର ଆକାଶରେ ଆବିର୍ଭୂତ ହେଇଯିବୁ କାହା ପରି ଯେ ଶ୍ରୀକୃଷ୍ଣଙ୍କ ପରି ଗୋପାଙ୍ଗନା ମାନଙ୍କର ଅପାଙ୍ଗ ଘନଶ୍ୟାମର ରୂପସୁଧା ପାନ କଲା ପରି ଉତ୍କଳରେ ଆଜି କୋଟି ନେତ୍ର ତୋର ରୂପସୁଧା ପାନ କରିବ ଯେ ଗୋପାଙ୍ଗନା ମାନେ ଯେଉଁଭଳି ଭାବରେ କଣ କରନ୍ତି ଯେ ଘନଶ୍ୟାମର ବା ଶ୍ରୀକୃଷ୍ଣଙ୍କର ରୂପସୁଧା ପାନ କରନ୍ତି ହେଲା ଅପାଙ୍ଗ ଘନଶ୍ୟାମ ମାନେ କଣ ପିଲାମାନେ ଯେ ଅପାଙ୍ଗ ମାନେ କଟାକ୍ଷ ବା ଚାହାଣୀ ଗୋପାଙ୍ଗନା ମାନେ ଶ୍ରୀକୃଷ୍ଣଙ୍କୁ ଚାହିଁ ଚାହିଁ ଯେମିତି ରୂପସୁଧା ପାନ କରନ୍ତି ତୁ କଣ କରିବୁ ରେ ଉତ୍କଳ ତୁ ଭାସି ଯାଇକି ତୁ କଣ କରିବୁ ରେ ବାରିଦ ତୁ ଭାସି ଯାଇକି ଉତ୍କଳର ଆକାଶରେ ଆବିର୍ଭୂତ ହେଇଯିବୁ ଯେଉଁ ଜାଗାରେ କି ଶ୍ରୀକୃଷ୍ଣ ମଧ୍ୟ ଆବିର୍ଭୂତ ହୁଅନ୍ତି ଏବଂ ଯେଉଁଭଳି ଭାବରେ ଗୋପାଙ୍ଗନା ମାନେ ତାଙ୍କର ଚାହାଣୀ ବା ତାଙ୍କର ବାଙ୍କ ଚାହାଣୀ ଦେଖିକି ଶ୍ରୀକୃଷ୍ଣଙ୍କୁ ତାଙ୍କର ରୂପ ସୁଧା ପାନ କରନ୍ତି ସେହିଭଳି ଭାବରେ ଉତ୍କଳରେ ଆଜି କୋଟି ନେତ୍ର ଯେମିତି ଗୋପାଙ୍ଗନା ମାନେ ଶ୍ରୀକୃଷ୍ଣଙ୍କୁ ଅପେକ୍ଷା କରିଥାନ୍ତି ତାଙ୍କର ରୂପ ସୁଧା ପାନ କରିବା ପାଇଁ ସେହିଭଳି ଭାବରେ ଉତ୍କଳର କୋଟି ନେତ୍ର ଉତ୍କଳର ଲୋକମାନେ ତୋର ରୂପ ସୁଧା ପାନ କରିବା ପାଇଁ ତୋର ଅପେକ୍ଷାରତ ଏ ଜାଗାରେ ବହୁତ ଚମତ୍କାର ପରିକଳ୍ପନା ଏ ଜାଗାରେ ଶ୍ରୀକୃଷ୍ଣଙ୍କୁ ପାଇବା ପାଇଁ ଗୋପୀ ମାନେ ଯେମିତି ଚାହିଁ ରହିଥାନ୍ତି ସେଇଭଳି ଭାବରେ ଘନକୁ ବା ବାରିଦକୁ ପାଇବା ପାଇଁ ଉତ୍କଳବାସୀ ଅପେକ୍ଷା କରିଛନ୍ତି ବୋଲିକି ପ୍ରାବନ୍ଧିକ ବର୍ଣ୍ଣନା କରିଛନ୍ତି ନେକ୍ସଟ ଜଳଦ বা মেঘর কথা কুହାଯାଇଛି ଜାଗାରେ ଜଳଦ ମେଘ ବା ନିରଦ ବାରିଦ ଆମେ ଯାହା ବି କହିପାରିବା ଜଳଦ ଦରିଦ୍ର ଠାରେ ହିଁ ବଦାନ୍ୟତାର ମହତ୍ଵ ଗଢି ଉଠେ ଯେ ଦରିଦ୍ର ଠାରେ ହିଁ ଉଦାରତା ବା ଯିଏ ଦରିଦ୍ର ତା ଠାରେ ହିଁ ବଦାନ୍ୟତା ମାନେ କଣ ଉଦାରତା ବା ଦାନଶୀଳତା ଯିଏ ଦରିଦ୍ର ସେ ହିଁ ଦାନ କରେ ତ ଦରିଦ୍ରତା ଠାରେ ହିଁ ଦାନଶୀଳତା বা উদারতার মহত্ব গড়ি উঠে বলে সেই জায়গায় କହିଛନ୍ତି এইটা ବି ପରୀକ୍ଷାରେ କ୍ୱେଶ୍ଚନ ଆସେ ପିଲାମାନେ କାହାଠାରେ ବଦାନ୍ୟତାର ମହତ୍ବ ଗଢି ଉଠେ ଦରିଦ୍ର ଠାରେ ହିଁ ବଦାନ୍ୟତାର ମହତ୍ବ ଗଢି ଉଠେ ଏଣୁ ଦରିଦ୍ର ବନବାସୀ ମାନଙ୍କୁ ନିରାସନ କରି ତୋର ବଦାନ୍ୟତା ସେମାନଙ୍କ ଠାରୁ ହିଁ ଆରମ୍ଭ କରିବୁ ଯେ ରେ ଜଳଦ ଯେହେତୁ ଦରିଦ୍ର ଠାରେ ହିଁ ବଦାନ୍ୟତାର ମହତ୍ବ ଗଢି ଉଠେ ତେଣୁ ତୁ ସେଇ ଦରିଦ୍ର ବନବାସୀ ମାନେ କଣ ପିଲାମାନେ ଯୋଉମାନେ ବନ ଅରଣ୍ୟରେ ଯୋଉ ଆଦିବାସୀ ମାନଙ୍କ କଥା କୁହାଯାଇଛି ସେଇ ଆଦିବାସୀ ମାନଙ୍କୁ ନିରାସନ କରି ତୋର ବଦାନ୍ୟତା ବା ତୋର ଉଦାରତା ସେଇମାନଙ୍କ ଠାରୁ ହିଁ ତୁ ଆରମ୍ଭ କରିବୁ ଟଙ୍କିଳ ଅନୁର୍ବର ଉଚ୍ଚବାଚ ଭୂମିରେ ଟଙ୍କିଳ ମାନେ ପାହାଡିଆ ହେଲା ଟଙ୍କିଳ ମାନେ ପାହାଡିଆ ଅନୁର୍ବର ମାନେ ଯାହା ଉର୍ବର ନୁହେଁ ଏବଂ ଉଚ୍ଚବାଚ ମାନେ ପାହାଡର କଥା କୁହାଯାଇଛି ଉଚ୍ଚବାଚ ଭୂମିରେ ନରନାରୀଙ୍କର ସ୍ୱେଦସିକ୍ତ ଶସ୍ୟ କ୍ଷେତ୍ରରେ ଶାଳି ଧାନ୍ୟ ଆଜି ଆକାଶକୁ ଚାହିଁକି ଅନଉଥିବ ସିକ୍ତ ମାନେ ପିଲାମାନେ ଜାଗାରେ ପାଣି ଛିଞ୍ଚା ଯାଇଥିବା ତ ସେ ଜାଗାରେ ପ୍ରାବନ୍ଧିକ କହୁଛନ୍ତି କି ତୁ ଯେଉଁ ଉତ୍କଳକୁ ଯିବୁ ପ୍ରଥମେ ଦରିଦ୍ର ଠାରେ ହିଁ ବଦାନ୍ୟତାର ମହତ୍ଵ ଗଢି ଉଠେ ତେଣୁ ତୁ ପ୍ରଥମେ ଦରିଦ୍ର ବନବାସୀ ମାନଙ୍କୁ ନିରାସନ କରିକି ତୋର ବଦାନ୍ୟତା ସେଇମାନଙ୍କ ଠାରୁ ହିଁ ଆରମ୍ଭ କରିବୁ ଟଙ୍କିଳ ପାହାଡିଆ ଅନୁର୍ବର ଏବଂ ଅଚ୍ଚବଚ ଭୂମିରେ ନରନାରୀ ମାନଙ୍କର ଶସ୍ୟ କ୍ଷେତ୍ରରେ ଶାଳି ଧାନ୍ୟ ଯୋଉ ଚାଷବାସ ହେଇଥିବ ଯାହା ଜିନିଷ ଗୁଡାକ ଶାଳି ଧାନ୍ୟ ମାନେ
जो धान गछ धान्य माने धान गछ जो जिनिस गुड़िक चाफ होइतिबो से जिनिस गुड़िक बर्फा अभाव जमीती कि माने माछ केमती जल बिना छटपट हुए से भाई भाव से धान गुड़िक फुकी जाऊथिबो तो से जिनिस गुड़िक से धान्य गुड़िक कौन जे आकाश को चाहिए झाऊलुथिबो रोग फज्जा फाइत पुत्र कन्या मानक देखी पितामाता मानकर मन जेमिति आतंकित होई उठे फाड़ी क्षेत्र देखी वनवासी मानकर मन आज से भाव थरी उठुथिबो जे जेमिति कि रोग फज्जा माने केमिति उदाहरण देजंती देखो जे जेमिति कि माने चाफ होईची बट पानी नाही तो केमिति दुख लागिबो ना तो रोग फज्जा सहित पुत्र कन्या माने जो माने रोग फज्जारे पड़ितांती सेही पुत्र कन्या मानक देखिकी पितामातांकर मन जेमिति आतंकरे थरी उठे सेही भलिया बेले फाड़ी क्षेत्र देखिबा जो चाफ क्षेत्र देखिकी बा से भूई देखिकी वनवासी मानकर मन सेही भलिया आतंकरे थरी उठुथबो चाफ हेबो कि नाही वर्षा हेबो कि नाही बोलिकी निघंच वन मध्य एमानकर बासभूमि मद तू सहजरे खोजी पाइबुनी से निघंच वन मध्य से आदिवासी बा वनवासी मानकर बासभूमि मध्य तू सहजरे खोजी पाइबु नाही गोपाଳର गळ घंटी बा गोपाଳର बेणुफोन फुनी हाँ तू एई आदिवासी मानक पाखକୁ तते जो पठौची सेई मानकर चिन्ह तू उत्कल भूमि सिना पाइबु किंतु सेई मानकर चिन्ह मते तू सेते सहजरे खोजी पाइबु नाही गोपाଳ बा गाई माने जो गोपाଳ माने गाई माने जो पळ पळ होई थांदी सेई गोपाଳର गळ घंटी तांकर घंटी बंधा जाय ना हजिबेनी बोली की तो गोपाଳର गळ घंटी किंबा गोपाଳ माने जो माने गाई चरांती माने गोटे बेणुफोन बजांती माने गोटे बेणु बजांती हला बंसी जो बजांती तांकर बेणुफोन फुनी किंबा कुटीररू उत्कट कुंडलीभूत धूम देखिकी माने से कुटीर से जो आदिवासी मानकर कुटीर सेमिति एमिति राउंड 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 हेकी ऊपर कोन गोटे धुआं बाहरु थाई धुआं से धूम देखिकी तू जानी पारिबु तांकर ग्रामर सीमा अथच बा अथवा जदि तोर भाग्य थाए तेबे संकीर्ण पथरे श्रेणीबद्ध नर नारी मानकर प्रवाहटे तो आखिरे पड़ी जीव संकीर्ण पथरे माने संक्षिप्त पथरे संकीर्ण माने कोन जे संक्षिप्त जेमिति कि नेरो रोड बोली कहि पारिबा लिमिटेड स्पेस थिबो एमिति पतला पतला जो पहाड़िया रास्ता एमिति पतला पतला रास्ता गुडा थिबो ना ताको संकीर्ण पथ बोली कहा जाय तो जदि तोर भाग्य रे थिबो तू वनवासी मानक पाखकु जीवु जदि तोर भाग्य रे थिबो तेबे संकीर्ण पथरे श्रेणीबद्ध नर नारी मानकर प्रवाहटीए जे संकीर्ण पथरे गति करुतबा नर नारी मानकर प्रवाह बा जो माने पूरा धारे जो गति करुथांती से मानकर प्रवाहटीए तोर आखिरे पड़ीजीव अग्रफर नव युवक मानकर बेणुफोनर अनुकृति रे लड़ना कंठर ऐक्यतानिक ललित स्वरे वनभूमि को भसाई दे निर्झर परी गति करी चली तो से कहुई जे श्रेणीबद्ध नर प्रभाव पड़ीज अनग्रफर नव युवक से गाँव जो युवक माने बेणुफोनर अनुकरण बेणुफोनर अनुकरण ललना कंठर ऐक्यतानिक ललित स्वर माने लड़ना कंठर माने कौन कहुई पिला माने जे गाँव युवक मानकर बेणुफोन बेणुफोनर अनुकरण नारी मानकर ललित स्वर वनभूमि को भसाई देकी निर्झर परी गति करी चली जे से माने कौन करथिबे जे नारी माने जो माने युवक माने बेणुफोन बजाउथिबे एवं सेही बेणुफोनर अनुकरण ए ललना माने बाय नारी माने कौन करथिबे जे गोटे धार से माने वनभूमि को भसाई देकी गाई गाई की से माने कौन करथिबे जे गति करी चालुथिबे जदि तोर भाग्य रे थाए ताले तू एमानकु मते देखि पारिबु नवघन तू देखि जानिबु जे एही नारी माने कुजी हंफी ठारू गति चोरी करती नाही से नारी मानक तोर यदि भाग्य थे ताले तू रास्तार देखिबू एवं तू जानिबू जे एही नारी माने कुजी हंफ माने पिला माने पाती हंफर कथा कहै जे जगह रे पाती हंफ हला कुजी हंफी माने बा कुजी हंफ माने पाती जाको पाती हंफ बोली कहै जे तू देखि जानिबू जे नारी माने जो नारी माने गोटे संकीर्ण पथरे गति करके जाउतबे से माने कुजी हंफी ठारू गति चोरी करती नहीं परीक्षा क्वेश्चन आसे कहा ठारू गति करी चलती बोले तो से नारी माने जो माने जाउथिबे ना से कुजी हंफी ठारू गति चोरी करती नहीं किंबा मादलाफा होई मातंगिनी परी चलती नहीं किंबा से माने मादलाफा होई मातंगिनी परी चलती मादलाफा माने कोन पिला माने मादलाफा माने निफारे आवेशरे बिहोळ किंबा मदरे बिहोळ माने बिहोळ होई पड़िता बिहोळ होई कि मातंगिनी बा हस्तिनी परी कि माने हाथी भले लत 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 करिकि चलती नहीं किंबा कुसुम कोमल पदरे अलक्तक बोलती नहीं किंबा से माने तांकर कुसुम कोमल जो पाद से अलता बोलती ना कि जबाधार रक्तरांग खंजती ना कि जबाधार माने पिला माने जबा माने नाली बा धला मंदार फूल से माने माने से जिनिस को माने खोचंती माने मुंडरे कुचंती नहीं बोली कहुई तो से जो नारी माने धार चली था से माने विहलित होइकी मातंगिनी परी चलती ना कि कुसुम कल अलता बोलती ना कि माने जमा माने जबाधार माने मंदार फूल को खंजती ना सुस्थ सबल
ଓ ସୁବଳିତ ତନୁଲତାରେ ବନପୁଷ୍ପ ଭରା ଗଭାର ଶୋଭା ଧାରଣ କରି ଏମାନେ ସଂକୀର୍ଣ୍ଣ ବନ୍ଧୁର ଏବଂ କର୍କଶ ଓ ଉରଗ କୁଟିଳ ଗିରିପଥକୁ ହାସ୍ୟ ଓ ସଙ୍ଗୀତ ମୁଖର କରି ନିର୍ଝରଣୀ ପରିଚି। ସେମାନେ ଯୋଉ ଗତି କରିକି ଯୋଉ ଚାଲିଥାନ୍ତି ଧୀରେ ଧୀରେ ସଂକୀର୍ଣ୍ଣ ପଥରେ, ସେମାନେ କଣ ଯେ ସୁସ୍ଥ ସବଳ ଓ ସୁବଳିତ ତନୁଲତାରେ, ସୁବଳିତ ତନୁଲତାରେ କଣ, ତନୁଲତାରେ ବନପୁଷ୍ପ ଭରା ଗଭାର ଶୋଭା ଧାରଣ କରିକି, ବନପୁଷ୍ପ ଭରା ମାନେ ସେ ବନର ଯୋଉ ପୁଷ୍ପ ଥିବ ପିଲାମାନେ ସେଇ ପୁଷ୍ପରେ କଣ କରିକି ସେମାନେ ଯେ ମାନେ ଗଭା ଯୋଉ କୁହାଯାଇଛି, ଗଭା ମାନେ କଣ ଯେ କେଶ ଗୁଚ୍ଛରେ ଯୋଉ ଖୋଜନ୍ତି, ତ ସେଇ ଯୋଉ ତନୁଲତା ଯୋଉ ସେଇ ଲତାର ପୁଷ୍ପରେ ଗୋଭା ବନେଇକି ତାକୁ ଶୋଭାରେ ଧାରଣ କରିକି ସେମାନେ ସଂକୀର୍ଣ୍ଣ, ଯୋଉଟାକି ନେର ରୋଡ ବୋଲି କୁହାଯାଇଛି, ସଂକୀର୍ଣ୍ଣ ବନ୍ଧୁର ଏବଂ କର୍କଶ, ସଂକୀର୍ଣ୍ଣ ବନ୍ଧୁର ଏବଂ କର୍କଶ ମାନେ କର୍କଶ ମାନେ ପିଲାମାନେ ଏଇ ଜାଗାରେ କୁହାଯାଇଛି ଯେ କରଞ୍ଜ ଗଛ ବୋଲି ଗୋଟେ ଗଛ ଅଛି, ତ ସେମାନେ ସଂକୀର୍ଣ୍ଣ ବନ୍ଧୁର ଏବଂ କର୍କଶ ଓ ଉରଗ କୁଟିଳ ଗିରିପଥକୁ, ହେଲା ଉରଗ କୁଟିଳ ମାନେ ସେ ଛାତି ପଡିଥିବା ଗିରି ମାନେ ଗିରିପଥକୁ ହାସ୍ୟ ଓ ସଙ୍ଗୀତ ମୁଖର କରିକି ଗାନା ଗାଇ ଗାଇ ସେମାନେ ଏକ ଧାରାରେ ଚାଲି ଯାଆନ୍ତି। ବାରିବାହ ଏ ସମସ୍ତେ ତୋର ବାନ୍ଧବୀ, ଏ ସମସ୍ତେ ତୋର ବାନ୍ଧବୀ ବା ଏ ସବୁ ସମସ୍ତେ ତୋର ସାଙ୍ଗ ବୋଲିକି କୁହାଯାଇଛି। ତୋର ଗୁରୁ ଗମ୍ଭୀର ଗର୍ଜନରେ ଭିତା ହୋଇ ଏମାନେ ଆଲିଙ୍ଗନ ପାଇଁ ପୁରୁଷ ପାଖକୁ ପଳାନ୍ତି ନାହିଁ। ତୋର ଗୁରୁ ଗମ୍ଭୀର ସ୍ୱର, ଗୁରୁ ଗମ୍ଭୀର ମାନେ ପିଲାମାନେ ସିରିୟସଲି ଗ୍ରେଟ୍ ମାନେ ଲାଉଡଲି ଯେମିତି ଡରେଇଲା ଭଳିଆ ସ୍ୱର ଯୋଉ, ତ ସେଇ ଗର୍ଜନରେ ଭୟଭୀତ ହୋଇକି ଏମାନେ ଆଲିଙ୍ଗନ ପାଇଁ ପୁରୁଷ ପାଖକୁ ପଳାନ୍ତି ନାହିଁ। ଅବିରତ ବୃଷ୍ଟିପାତ ମଧ୍ୟରେ ବନସ୍ପତି ପରି ରହି ଶସ୍ୟ କ୍ଷେତ୍ରରେ କର୍ମରତ ଥାନ୍ତି। ଯେ ଅବିରତ ବୃଷ୍ଟିପାତ ମଧ୍ୟରେ ତୋର ଗର୍ଜନରେ ଏମାନେ ଡରିକି ପଳାନ୍ତି ନାହିଁ, ତୁ ଯୋଉ ଗର୍ଜିବୁ ନା ଘିଡ଼ି ଘିଡ଼ି ଚିଡ଼ି ଚିଡ଼ି, ଏମାନେ ଡରିକି ପୁରୁଷ ପାଖକୁ ପଳାନ୍ତି ନାହିଁ। ଅବିରତ ବୃଷ୍ଟିପାତ ମଧ୍ୟରେ ଅବିରତ ବୃଷ୍ଟିପାତ ହେଉଥିଲେ, ହେଲା ଅବିରତ ବୃଷ୍ଟିପାତ ହେଉଥିଲେ ଏମାନେ ବନସ୍ପତି ପରି ରହିକି ଶସ୍ୟ କ୍ଷେତ୍ରରେ କଣ କରନ୍ତି ଯେ ଶସ୍ୟ କ୍ଷେତ୍ରରେ ସେମାନେ ମାନେ ନିଜର କର୍ମ, ନିଜର ମାନେ ଚାଷ ବାସ ନିଜର କର୍ମରେ ସେମାନେ ଲିପ୍ତ ରହନ୍ତି। ଏଣୁ ତୁ ପରିଚିତ ପରି ଏମାନଙ୍କ ଆଡକୁ ଗତି କରିବୁ। ତେଣୁ ତୁ ପରିଚିତ ପରି, ଯେମିତିକି ତୁ ତାଙ୍କର ଚିହ୍ନାର ରେ ବାରିଦ ରେ ଘନ, ତୁ ତାଙ୍କର ପରିଚିତ ପରି, ତୁ ତାଙ୍କର ଚିହ୍ନା ଚେହେରା ପରି ତାଙ୍କ ଆଡକୁ ଗତି କରିବୁ। ନହେଲେ ଯଦି ସେମାନେ ତତେ ଅପରିଚିତ ବୋଲି ଜାଣିବେ ତାହେଲେ ସେମାନେ ଉଚ୍ଚ ହାସ୍ୟରେ ବନଭୂମି କମ୍ପାଇଦେବେ, ସେମାନେ ହସିବେ ଯେ ଅଜଣା ଲୋକଟି କୁଆଡେ ପଳେଇ ଆସିଛି ବୋଲିକି, ହେଲା। ତ ତୁ ତାଙ୍କ ପାଖକୁ ଯେତେବେଳେ ଯିବୁ ନା, ତୁ ତାଙ୍କର ଅତି ପରିଚିତ ପରି ତୁ ତାଙ୍କ ପାଖକୁ ଗତି କରିବୁ ବୋଲିକି ଏ ଜାଗାରେ କହୁଛନ୍ତି। ତ ଆଜିର କ୍ଲାସରେ ଏତିକି ହିଁ ଆଲୋଚନା କରିବା ପିଲାମାନେ, ନହେଲେ କ୍ଲାସ ଲଙ୍ଗ ହେଇଯିବ ଏବଂ ତୁମମାନଙ୍କୁ ବୋର ଲାଗିବ ବେଶୀ ଲମ୍ବା ହେଇଗଲେ। ତ ଆମେ ଏତିକି ହିଁ ଆଲୋଚନା କରିବା, ଏତିକି ଆମେ ଆଲୋଚନା କରିଛେ, ହେଲା ପାଖାପାଖି 20 ପେଜ ଖଣ୍ଡେ ଆମେ ଆଲୋଚନା କଲା ଏବଂ ଏଥିରେ ଆମେ ଦେଖିଲା ଯେ କୃଷ୍ଣଚନ୍ଦ୍ର ପାଣିଗ୍ରାହୀଙ୍କର ଜୀବନୀ ସହିତ ତାଙ୍କର ରଚନା ସହିତ ଆମେ ଦେଖିଲା ଯେ ପୁଷ୍ପପୁରରେ ବର୍ଷା ବରଣ, ସେ ଅଛନ୍ତି ଆଧୁନିକ ପାଟନା ସହରରେ ଏବଂ ସେ ଜାଗାରେ ବର୍ଷା ଆସିଛି ଏବଂ ସେଇ ବର୍ଷାକୁ ସେ କୋଉଠିକୁ ପଠାଉଛନ୍ତି, ଉତ୍କଳକୁ ପଠାଉଛନ୍ତି। କେଉଁ ଭଳି ଭାବରେ ଉତ୍କଳରେ ବର୍ଷାର ଅଭାବରେ ହାହାକାର ପଡିଛି, କେଉଁମାନେ ଲୋକମାନେ ଛଟପଟ ହେଉଛନ୍ତି, କେମିତି ସମସ୍ତେ ଆଖିକୁ ଏମିତି କରିକି ବର୍ଷାକୁ ଅପେକ୍ଷା କରିକି ରହିଛନ୍ତି, କାତର ଚିତ୍ତରେ ସେମାନେ ଅପେକ୍ଷା କରିଛନ୍ତି ବର୍ଷାକୁ, କାହିଁକି ନା ବର୍ଷା ବିନା ସେ ଜାଗାରେ ହାହାକାର ପଡିଛି, ଜନଜୀବନ ନଷ୍ଟ ହେଇଯାଉଛି। ତ ସେ ଜିନିଷକୁ ସେମାନେ ବର୍ଷାକୁ ଯୋଉ ଅପେକ୍ଷା କରିଛନ୍ତି, ବର୍ଷାକୁ ସେ ନିବେଦନ କରୁଛନ୍ତି, ହେ ବର୍ଷା, ହେ ଘନ, ତୁ ଯୋଉ ପୁଷ୍ପପୁରରେ ବର୍ତ୍ତମାନ ଅଛୁ ଏଇ ଜାଗାରେ ନିଜର ସ୍ୱକର୍ମ ସାରିକି ତୁ ଉତ୍କଳ ପଥରେ ଗତି କରିବୁ ବୋଲିକି ସେ ଜାଗାରେ କହିଛନ୍ତି। ଏବଂ ତତେ ଦେଖିକି ମାନେ ଚିହ୍ନି ପାରିବୁ ତୁ ଉତ୍କଳକୁ କେମିତି ଭାବରେ ସବୁଆଡରେ ପୁଗ ପୂର୍ଣ୍ଣାଙ୍ଗ ତାଳ ତମାଳ ତାମ୍ବୁଳ ନାରିକାଳ ଆଦି ସବୁ ସେ ଜାଗାରେ ଘେରି ରହିଛି। ଅନ୍ୟପଟରେ ତୁଙ୍ଗ ଶିଖରୀ ସମାକୁଳ ନିବିଡ଼ ବନରାଜି ଘେରି ରହିଛି। ତୁ ଜାଣିପାରିବୁ ସେହି ମୋର ଜନ୍ମଭୂମି, କୋଟି ବୀର ପ୍ରସବିନୀ, କୋଟି କୀର୍ତ୍ତି କିରୀଟିନୀ, ତଟିନୀ ତଟମାଳିନୀ ମୋର ଜନ୍ମଭୂମି, ତାକୁ ଚିହ୍ନିବା ପାଇଁ ତୋର ଭ୍ରମ ହେବ ନାହିଁ ବୋଲି ସେ କହିଛନ୍ତି। ତାପରେ ସେ କହିଛନ୍ତି ଯେ ପ୍ରଥମେ ତୁ ଯେହେତୁ ଦରିଦ୍ର ଠାରେ ବଦାନ୍ୟତାର ମହତ୍ଵ ଗଢି ଉଠେ, ତେଣୁ ତୁ ପ୍ରଥମେ ଦରିଦ୍ର ବନବାସୀ ମାନଙ୍କୁ ନିରାଶନ କରିକି ତାଙ୍କ ପାଖକୁ ପ୍ରଥମେ ଯିବୁ ଏବଂ ତାଙ୍କ ଠାରୁ ହିଁ ତୋର ବଦାନ୍ୟତା ତୁ ଆରମ୍ଭ କରିବୁ ବୋଲିକି ସେ ଜାଗାରେ ବର୍ଣ୍ଣନା କରି ପ୍ରଥମେ ଆଦିବାସୀ ମାନଙ୍କ ପାଖକୁ ପଠେଇଛନ୍ତି, କାହାକୁ ଯେ ଜଳଦକୁ। ତ ଏତିକି ଆମେ ଆଲୋଚନା କରିଛେ। ତାପରେ ଆମେ ନେକ୍ସଟ ଆମେ ଆଲୋଚନା କରିବା ଏହା ତଳକୁ, ଯେତିକି ଆମେ ଆଲୋଚନା କରିବା କେଉଁ ଭଳି ଭାବରେ ତାକୁ ମାନେ ଅତି ଚିହ୍ନା ପରି ତାଙ୍କ ପାଖକୁ ତୁ ଯିବୁ, ସେମାନେ ଅପେକ୍ଷା କରିଛନ୍ତି, ସେମାନେ କେବଳ ଜଳଦର ଅନୁଗ୍ରହ ଲଢନ୍ତି, କେବଳ ସେମାନେ ବାରିଦର ଅନୁଗ୍ରହ ଲଢନ୍ତି। ତ ସେଇ ଜିନିଷ ଗୁଡ଼ିକ ଉପରେ ଆମେ ଆଲୋଚନା କରିସାରିଛେ। ନେକ୍ସଟ କ୍ଲାସରେ ଏଇଠୁ ଆମେ ଆଲୋଚନା କରିବା। ତ ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ସମସ୍ତଙ୍କୁ ହୃଦୟରୁ ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ମା ସମଲେଇ। ପୁଣି ଦେଖା ଆମେ ଆଗାମୀ ଭିଡ଼ିଓରେ ଏବଂ ସେଥିରେ ଆମେ ଆଲୋଚନା କରିବା ପୁଷ୍ପପୁରରେ ବର୍ଷା ବର୍ଣ୍ଣର ପାର୍ଟ 2 ଉପରେ। ଧନ୍ୟବାଦ।